ଘରକେ ଆସିଛେ। ଇ କଥା ମୁଇଁ କହବା ଲାଗି ଆସିଛେ। ଆଉ କିଛି କଥା ବି ନୁହେଁ। ଇ କଥା। ଆର୍ କିଛି କଥା ବି ନୁହେଁ। ଇ କଥା। ଆଗୋ ରାଧିକା ବୋଇଲେ ବାଇକି ହେଲୁ, ଏ ମା, ଏ ପାପ ଚରିତ୍ର କାହିଁ ଶିଖିଲୁ? ୟା ମା, ଶିଖିଲୁ, ୟା ମା, ଶିଖିଲୁ, ଶିଖିଲୁ, ୟା ମା। ନାଇଁ ଗୋ, ଇଟା କେନ୍ତା କରି ପାପ କଥା ହେଲା? ଭଲ କଥା କହୁଛ। ଆରେ ମା, ପରର ପିଲା, ପରର ଟୁକେଲ ଭଗବାନ ଛାତି ତଲେ ଲେଖି ଦେଇଛେ। ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଦେଖ, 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 ଇଟା ଗୋଏଲ ଲାଗବା ନା ଜିନିଷ। ନିଜର ଭଞ୍ଜା ହେ ପିଲା ଜାନିଛ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତାର ସୁଖେ ମାନିଆ ଭଣଜା। ଏ ତୋର ଜଙ୍ଗ ବିଟା ପିଲା। ହେଁ? ତୋର ହାତ ଧରା ପିଲା, ତୋର ଗୋଧାଲା ପିଲା, ତୋର ଦେଖଲାଟା, ତୋର ହାଁ କଲାଟା, ତୋର ହୁଁ କଲାଟା, ତୋର ହୁଁ କଲାଟା। ଏ ପ୍ରଭୁ ରାମ, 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 ରାମ। ପମ୍, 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 ପମ୍। ଆରେ ଯଦି ବି ମୁଇଁ ଯାବି ନିଆକେ କହେସି। ନାଇଁ କ୍ୟା ଗୋ? ଇ ଭଞ୍ଜା ବୋଲି ସେ ଯେ ଅନ୍ୟାୟ କଲା। दिल लगी गधी तो परी क्या चीज है। चीज है ବୋଇଲା। ହଁ, ପଇସା ଦେନା ପୁତା, ତପ ଚା ପୁଟେ ବି ନାଇଁ ମିଲନା। ଆରେ प्यार नहीं करना तो घुट घुट के क्यों मरना? ଇ ତାଙ୍କର ନାମେ କହି ନାଇଁ ପାଉଲ ଅଜା ଯେ ତୁ ଅଟେ ବଡ଼େ ସିଆନି। ଏ ମା ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ଛୁଆ ଲୋକ କହୁନ୍ କହୁନ୍ କହିବେ। ଛୁଆ ଲୋକ। ଇ ତମକୁ ତ ବୁଢ଼ୀ ମେହେଚେ କେ ଲାଜ ଲାଗବାର କଥା, ଧେଇଁ ଆସିଛ ଭାଇ ଖଇ। ଏ କାଁ ଗାଁ ଗୋ? ଦୈତାରୀ। ଦୈତାରୀ ମୁଣ୍ଡା। ଇ ଦୈତାରୀ ମୁଣ୍ଡା ତି କମ ସେ କମ ବି ହଁ, 100 ଉପରେ ହେବେ ଲୋକ। ଆଚ୍ଛା, 200 ଅଛନ୍, ବସିଛନ୍, ସବ୍ ସୁନ୍ଦର ପ୍ରକାରେ ନାଁ ଧରୁଛନ୍। ଇ ଲୋକ କେ ପଚରେଇ ଦିଅ। କିଏ ଯଦି ମତେ ବୁଢ଼ୀ ମେହେଜି ବଲି ଦେବା, ମୁଇଁ ତାର ରାତ ତଲେ ଦେଖବି। ତାର ସଙ୍ଗେ ଧାଙ୍ଗରି ହଉଛେ ଭାଇ। ମୁଇଁ ଦି ପିଲାର ମା କାଇଁ ହେଇଛେ? ଆସଲା ବେଲନୁ ମୁ କେ ମୁ, ମୁ କେ ମୁ ଠୋ। ଏ ମା ନ ଜାଣି କହ୍ନେଇ ଗୋ କହିଥିବେ ପୁଣି ଦୂତୀକେ ଗୋ। ତୋର ତ ମନେ ନି କରବୁ ରେ ଜାନ। ମକର ସାଙ୍ଗ ଆସିଲେ ଯେ ମୁଇଁ ଭଲ୍ କଥା ପଦେ ହେମାରେ ବୋଲି କରି ହେତେ ଦିନ ପରେ ଆଉ କେତେ ଆଶ କରିଛେଁ। ଯେ ମୁଇଁ ଇଟା ଖରାପ କଥା କହୁଛେଁ? ଘର ପେବ, ପିଲା ପେବ, ଛୁଆ ପେବ, ଜମିନ ପେବ, ଗାଡ଼ି ପେବ। ୟା ଚାରଟା ଗାଡ଼ି ରଖିଛେ, ଆର୍ ଗିଆ କେନ୍ ପଚରୁଛେ ଗାଏ। ଭାଇ ଖାଇ। ଶାସ୍ତ୍ରରେ କବି କାଏଁ ବୋଲି ଲେଖିଲେ? କାଁ ବୋଲି ଲେଖିଲେ? ରୁଚୁ ରୁଚୁ ଖାଅ ପିତା, ହଁ। ଜାଣ ନ ଜାଣ ପଢ଼ ଗୀତା। ହଁ, ହଁ, ହଁ। ଲୋକ ବୁଢ଼ା ବୁଢ଼ୀ ହେଲେ ଭାଗବତ ଗୀତା ଘରେ ଘରେ। ଆରେ, ଏଇଟା ମୁଇଁ ଇଂଲିଶ ଥି କଥା କହୁଛେଁ। ଖାଇବୁ, ପିଇବୁ, ଚଲବୁ ରେ ବୁଆ ବୋଲଛେ ଯେ ଦେଖ। ଇ ବୁଢ଼ୀ ହେଲା କେ 30ଟା ଗଜରା ଖୁଚି ହଉଛ। ମୋର ଗୁଚିଆ ଧର୍ମେ। ଗାଁ ଗାଁ ବୁଲି ଜାଣୁଛ? ଇନର କଥା ସିନା କରୁଛ? କହମି କେ? ମେଁ ପରା ଢେଲି ଆଁଖି। ବଲ ଖନେ ନେନା ରେ। ମତେ ଢେଲି। ତୋର ବାରି। ଖବରଦାର ଥିବ ମତେ ବାଖ ନ। ଇ ଆମର ଦୈତାରୀ ମୁଣ୍ଡା ଗାଁ ତି ମୁଇଁ 8 ବର୍ଷ ହେଲା କଟୁଛେ। ହଁ। ଇହାଦେ କହେଲା ଯେ ଧନୁଯାତ୍ରା, ଧନୁଯାତ୍ରା ଗୁଟେ ହେଲେ, ହେଁ ଗୋ। ଏତେ ଭିଡ଼ ଭିତରେ ମୁଇଁ ସମସ୍ତଙ୍କୁ ଲୋକ ବାକକେ ଡାକିଥିଲି ଯେ ଏ ଭାଇ ଖାଇ ମୋର୍ ଘରକେ ଆସିକରି ହେନ୍ତା କଥା କହେବେ? ଏଡ଼େ ବଡ଼, ଏଡ଼େ ବଡ଼। ଇ ଗାଁ ଲୋକେ ପଚର, ହଁ। ରାଧାର ଗୁଣ ଚଲନ କେନ୍ତା, ହଁ। ରାଧାର ଚଲନ ବ୍ୟବହାର କେନ୍ତା, ସମସ୍ତେ ଗୁଟେ କଥା କହେବେ। ମୋର୍ ବି ତ ଚଲନ ଅଛେ ନା। ବିନ୍ ଚଲନ। ସମସ୍ତଙ୍କୁ ପଚର ରାଧା କେନ୍ତା ଦିଶସନ୍ ବୋଲି କରି। କାଁ ବୋଲବି? ମା, ରାଧାର ଗୁଣ ଚଲନ କଥା ତ ତଲେ ରଖି ଦେଇଥ। ହଁ। ଆଖି ଗୁଟେ ଦେଖବ ବେଲେ ଦୁଇଟା ଆଖି ପଦ୍ମ ଫୁଲ ପରି ଆଖି ବୋଲସନ୍। ଏ ଦେ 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 ଦେ। ପଦ୍ମ ଆଖି ବୋଲସନ୍ ଗୋ। ଆଗୋ, ତମର ଦୈତାରୀ ମୁଣ୍ଡାର ପଦ୍ମ ଆଖି, ଏ ଦେ, 8 ବରଷ ହେଲା ପରେ ତମର ଗାଁ ତି ଖଟୁଛେ। ଦେଖ, ଦିଶୁଛେ କାଏଁ? ଆଗୋ, ଏ ବୁଆସେନ ମନ ଦେଖ ଗୋ। ସବ୍ ମୁନୁଷ ପିଲାମାନେ ତମକୁ ନି ଦିଶବା? ଯାଇ ଓଲ୍ଲା ମୁଡ଼ି ଦିଶत ଯେ। ଥଣ୍ଡା ଲାଗୁଛି ଟିକେ ଟିକେ। ହେନ୍ତା ହେ। ଆଗୋ ଦେଖ ଗୋ, ଆଗୋ ନନୀ ମାନେ। ଇଟା ବି ନା। ମୁନୁଷ ପିଲାମାନେ ଭାଇ ଖାଇ ଇଆଡ଼େ। ବାବୁ ଲୋକ ଆଜ୍ଞା। ଇଧର ସବ୍ ବାବୁ ଲୋକ ନା। ହଁ, ଦେଖ ତମର ଦୈତାରୀ ମୁଣ୍ଡା ପଦ୍ମ ଆଖି। ସକାଲେ ବାସି ବୁସା ଖାଇବ, ଠିକ୍ 4 ବାଜଲା ନ ସକାଲେ ଗିଜରି କରି ଫୁଟବା। ଫୁଲ ଟୋଲି ଯିବ ପଦ୍ମ ଆଖି। ଅଗରବତୀ, ପେନ୍ ପୁନା, ବାସି ବୁସା ସୁନ୍ଦର ପ୍ରକାରେ ଖାଇବ। ଆରୁ ଠିକ୍ ଅଲୁଆ ଚଉଲ, ଅଗରବତୀ, ସିନ୍ଦୁର ଧରବାର ଫୁଲ ଟୋଲି ଯିବା ଦେ। ପେନ୍ ଭିଜି ଯିବା, ନାଇଁ ଭିଜିବା, ଏତ୍କି ଦୂର ନାଇଁ କଲେ। ଖବଲ, ଖବଲ। କାଣା କି ଖବଲ, ଖବଲ? ଇ ପେନ୍ ଭିତରେ ସେ ସଲ ସଲ ଯିବ। ଆଦରି ହେଲେ ତ ଗୋଡ଼ ଖବଲ କରବା ନା। ଖବଲ, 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 ଖବଲ। ପାସ୍କେ ଯଦି ପହଞ୍ଚଲ, ଅଗରବତୀକେ ଜଲେଇ ଦେବ, ହାସି କରି ଚଲି ଆନବ। ପଦ୍ମ ଫୁଲ ପରି। ନାଇଁ, ନାଇଁ, ମୋର ଆଁଖିଟା ପଦ୍ମ କଢ଼ି ପାରି ଦିଶସି, କହସନ୍ ଗାଁ ଲୋକ ମତେ। ଯାହାର ଆଁଖି ଯଦି ଇଡ଼କି ଇଡ଼କି ଅଛେ, ଆରେ ଫୁଲି ଫୋସକା ଯଦି ହେଲା, ପୋଟ ରୋଡ କରି ଫୁଟି ଯିବା। ହେବା। ଆର୍ ମୋର ଆଁଖି କେ ଦେଖ, ଲାଇଟ୍ କେ ବନ୍ଦ କର। ଓ, ଲାଇଟ୍ ବାଲା ଆଁଖି ଏ। ମାସ୍ କେ 1600, 1700 ହଉଛେ। ଏଇଟା ମୋ ସବ୍ ନେ ଧନୁଯାତ୍ରା ବିକ୍ରି କର। ଷ୍ଟାର୍ଟ ମାରବି। ତାର ଟିକେ ଯୋଡ଼ି ଦିଅ। ଢିଲା ଥିଲା ଦେ, ଫୋନ କର ଲଗା। ମୋର ଆଁଖି କେ ଦେଖ। ମାରବି? ହଁ। ର, ଘୁରା ସିଧା। ହଁ, ହଁ। ଦେଖ। ଏଟା କେ କହେସନ୍ ନେ? ନାଇଁ ଦେଖବାର, ଆମର ଦୈତାରୀ ଗାଁ ଲୋକ ସମସ୍ତେ ଦେଖ। କେନେ ଦେଖ, ତମେ ଦେଖ। ସରମଲି ସରକାର, ଇ ରାଜା ଖଡ଼ିଆର ଭରକା କେ ଦେଖ। ଏ, ଖବରଦାର ଥିବା, ମତେ ଭରକା ବୋଲବାଟା ନୁହେଁ। ମତେ ଭରକା ବୋଲବାଟା ନୁହେଁ ସେ। ଭରକା ବୋଲବାଟା ନୁହେଁ ସେ। ଆଗୋ। ତୋକେ ବି ମାରିଦେମି। କି ଦୂତୀ ମୁଖେ ନ ମାଡ଼େ ଲାଜ। ଏ, ଇଟା ମନୁଷ କରା ବି ଲାଜ। ଏ ମା ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଡ଼େ ଲାଜ। ପଲାରେ ଏ ଦୂତୀ କହୁ ତୁଇ ଅନୀତି, ପଲାରେ ଏ ଦୂତୀ କହୁ ତୁଇ ଅନୀତି, ମାନ୍ୟରେ ଭଣଜା ସେନଦ ସୁତ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ସେ ପିଲାର ଘର ଦୁଆର ଅଛେ, ପିଲା। ତାଙ୍କ ପିତା ନନ୍ଦ ରାଜା ହେବେ ମୋର ମାନ୍ୟରେ ସେ ବଡ଼ ଭ୍ରାତ। ତାଙ୍କ ପିତା ନନ୍ଦ ରାଜା ହେବେ ମୋର ମାନ୍ୟରେ ସେ ବଡ଼ ଭ୍ରାତ। ମାଇ ଭଣଜାର ବିରତି କାହିଁ ବା, ମାଇ ଭଣଜାର ବିରତି କାହିଁ ବା, ଗୋପେ କହିବେ ତୁ ଚାରୁଣୀ ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ତମକୁ ଜୁହାର କରୁଛେ। ସେ ପିଲାକୁ, ସେ ପିଲା ଛୁଆ ଅଛନ୍ ପରେ, ଏଡ଼େ, ଏଡ଼େ, ଏଡ଼େ। ଆଗ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ତାର ଟିକେ ସତୀ ରଜରବତୀ ଦେଖ ଯେ, ମୁନୁଷ ଥିଲେ ପରେ ମୁନୁଷ ନି କରେ। ପତି ଥାଉ ଯେତି କରଇ ଅନ୍ୟ ପତି। ପତି। ସଂସାରେ ନାହିଁ ତାର ଭଲ ଗତି। କାର ଭଲ ଗତି ନେଇ କି ଥୋ କି ନେଇ ଥୋ, ମୋର ତ ଭଲ ଗତି ଅଛେ। କେତେଟା ସ୍ୱାମୀ କରିଛ? ତିନଟା ମୁନୁଷ କଲି ନା, ଗୁଟେ କେ ଠେସି। କେନ୍ଟା ତମର ସ୍ୱାମୀ ମାନେ ମତେ ଟିକେ ଦେଖା। ଇଟା ଗୁଟେ ଛେଦ ଖୁଣ୍ଡିଆଟା ଏ। ଆରେ ଏଟା ଗୁଟେ, ଆର୍ ସେଟା ଗୁଟେ, ଆର୍ ଗୁଟେ କେ ଠେସି ଦେ। ଇ ତିନଟା ବୁଢ଼ା ତମର ଘର ବାଲା? ତିନଟା ଗୁଟେ ଲାଇନ ଦି ଧୋତି ପିନ୍ଧୁ ମାନେ। ଇଟା ଗୁଟେ ଖାଲି ଏବେ ଗାଡ଼ି ମଟର ଦି ଯାସନ୍ ଯେ ପାଖ ଖୋଲଛେ। ଏମାନଙ୍କର ମଝାର ଦାନ୍ତ ଭାଙ୍ଗି ଗଲାନ ଯେ। କେନ୍ଟା? ଏଟା ଖଟମଚୁଆ ପାଏଲା। ଏ, ଦନ୍ତ କେ ଖଟମୁଚା କେ। କିରା ହେଇକରି ମରିଯିବ, କିରା ହେଇଯିବ, ତମର ଦେହ ସାରା କିରା ହେଇଯିବ। ହେ ଭଗବାନ ପ୍ରଭୁ, ପିଲା ଛୁଆ ତ ନେହେଲୁ, ନେହେଲୁ, ମତେ ହେ କିରା ଗୁଟେ ଦିହ। ଯେ ହେ କିରା ହେଲେ ଏ ମା ବୁ ଦେ ବଲବା। ବୁ ନି ବୋଇଲେ ବି ତ ପେଟ ଭିତରେ ଧରିଥିଲେ ଏମିତି ସୁଖ ଭୋଗ ଥିବା। ଛି, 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 ଛି। ଗୌତମ ଋଷିଙ୍କର କଥା ଶୁଣିଛ? ତାଙ୍କର ପତ୍ନୀ କିଏ ଜାଣିଛ? ତାର ପତ୍ନୀ ତ ଅହଲ୍ୟା। ହଁ, ଅହଲ୍ୟା। ହଁ। ଅହଲ୍ୟା ନାରୀ ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ ଥିଲେ। ମୁଇଁ ବି ତ ଗୁଟେ, ଆମର ପଞ୍ଚାୟତ ମୁଇଁ ତ ସୁନ୍ଦରୀ ଥିଲି ନା। ଓ ସୁନ୍ଦରୀ ଉଇଲ ଗନ୍ଧରୀ। ଆ ଦେଖ। ସ୍ୱର୍ଗର ଦେବତା ମାନେ ଦେଖିକରି ଅହଲ୍ୟା ନାରୀକେ ଥରହର ହେଇଯାଉଥିଲେ। ମୋର ପଞ୍ଚାୟତ ସାରା ଲୋକ ଦେଖିଲେ ମତେ ଏମିତି ହଲ ହଲି ଯାଉଥିଲେ। ଏବେ ଦିନେ ଇନ୍ଦ୍ର, ଚନ୍ଦ୍ର ଏବଂ ସୂର୍ଯ୍ୟ ଅହଲ୍ୟା ନାରୀର ରୂପ ଯୌବନକେ ସହି ନାଇଁ ପାଇଲେ। ହଁ। ଆଉ ସ୍ୱର୍ଗରୁ ମର୍ତ୍ତ୍ୟକେ ଆସଲେ, ହଁ। ଆଉ ଛଳନା କରି କରି ଅହଲ୍ୟା ନାରୀ ସଙ୍ଗେ ପିରତି କରିଥିଲେ। ଇ କଥା ତାଙ୍କର ସ୍ୱାମୀ ଯେତେବେଲେ ଗୌତମ ଋଷି ଜାଣି ପାଇଲେ, ଆଚ୍ଛା। ଅହଲ୍ୟା ନାରୀକୁ ଅଭିଶାପ ଦେଲେ, ତୁଇ ତ ପର ପିରତି କରି କରି ବିଟପି କଲଙ୍କିନୀ ହେଲୁ, ହଁ, ହଁ। ମୋର ଘରେ ଥାଇ କରି, ସଂସାରେ ଥାଇ କରି ତୋର କିଛି ଲାଭ ନାଇଁ। ଲାଭ ନାଇଁ। ଯା, ମୁଇଁ ତତେ ଅଭିଶାପ ଦଉଛେଁ, ହଁ। ମୋର ଅଭିଶାପ ପାଇ ତୋର ସାରା ଶରୀରଟା ପଥର ହେଇଯିବା। ହେ ପର ପିରତି କରିଥିଲା ଅହଲ୍ୟା ନାରୀ ବୋଲି କରି ପାଷାଣ ହେଇକି ରହିଥିଲା। ଯିଏ କି ଲଙ୍କପତି ରାବଣ, କୋଟି କଳ୍ପକେ ତାର ଆୟୁଷ ଥିଲା, 18 ଗଣ୍ଡା କୁମରକୁ 1300 ତାର ନାତି ଥିଲା। ବ୍ରହ୍ମା, ବିଷ୍ଣୁ, ମହେଶ୍ୱର ଯେନ୍ତା ତୃତୀୟ ପୁରୁଷ, ରାବଣ ମଧ୍ୟ ଚତୁର୍ଥ ପୁରୁଷ। ଜ୍ଞାନୀ ଭିତରେ ମହାଜ୍ଞାନୀ ଥିଲା ଦଶାନନ ରାବଣ। ରାବଣର ଏତେ ବୁଦ୍ଧି କାହାର ନାଇଁ ଥାଇ, ରାବଣର ଏତେ ବେଦ କାହାର ନାଇଁ ଥାଇ। ରାବଣ ଗୋଟେ ବ୍ରାହ୍ମଣ ପୁତ୍ର ହେ। କିନ୍ତୁ ସବୁ ବୁଦ୍ଧି ଥିଲା। ଯମରାଜାକେ ଆଣିକରି ତାର ଘରେ ଘାସ କଟଉଥିଲା ରାବଣ। ହଁ। ଶନି ଦେବକେ ଆଣିକରି ବାନ୍ଧି କରି ରଖିଥିଲା। ହଁ, ହଁ। ସୂର୍ଯ୍ୟପୁତ୍ର ଶନି। ଶନି, ଶନି, ମୁଇଁ ଶନି ଦେବ ବୋଲା। 33 କୋଟି ଦେବତା ରାବଣଙ୍କର ଘରେ ରହିକରି ରାବଣକେ ସେବା କରୁଥିଲେ। ଆଚ୍ଛା, ଆଚ୍ଛା। ଏତେ ଜ୍ଞାନ ଥିଲା ରାବଣର। କିନ୍ତୁ ସୀତା ମାତାଙ୍କୁ ଯେତେବେଳେ ଚୋରି କରିଥିଲା, ସେଇ ପ୍ରଭୁ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର ତାକୁ ଅଧା ବୟସରେ ମୃତ୍ୟୁଦଣ୍ଡ ଦେଇଦେଲେ, ଇ ପର ପିରତି କାରଣରୁ। ଆଉ ତମେ ମତେ ଶିକ୍ଷା ଦିଆସିଛ ଏଇଟା, ନାଇଁ କି? ଇଟା ଶିକ୍ଷା ନାଇଁ ସେ କେମା। ଇଟା ସେ ଖରାପ କଥା ନାଇଁ। ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଶଙ୍ଖା ସିନ୍ଦୂରକୁ କଳଙ୍କ ଲାଗିବ, ଶଙ୍ଖା ସିନ୍ଦୂରକୁ କଳଙ୍କ ଲାଗିବ, ନ ସହିବେ ସେହି ଧର୍ମରାଜ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ତମକୁ ଜୁହାର ଆଜ୍ଞା। ଆଗୋ ହେ କୃଷ୍ଣଙ୍କ ଆଦେଶ ମାନି ଗୋ, ଆସିଷ ଦୂତୀ ସଜନୀ। ଆଗୋ କହେବ ପିଲାକେ ଗୋ ଆସିବେ ମୋର୍ କୁଞ୍ଜକେ। ଆଚ୍ଛା, ଆଚ୍ଛା। ସଜନୀ ଲୋ, ହେ ରେ ମୋର୍ କୁଞ୍ଜର ଚାବିଟା ଘେନି। ସେ ପିଲା କହୁନ୍ କହୁନ୍ କହିଦେଲେ, କିଛି କଥା ନାଇଁ। ଯଦି ଯାହାର ଭାଗ୍ୟରେ ଯାହା ଘଟବାର ଥିବା, ସେଟା ଘଟବା। ଘଟବା। ସେ ପିଲାକେ ଗୁଟେ କଥା କହେବ। ମା, କାଁ କଥା? ସେ ପିଲାକେ କହବ ଯେ ତମର ମାଇ ଘରକେ ତମେ ନିଜେ ଯାଅ। ହଁ। ନିଜର କାମ ନିଜେ କଲେ ବହୁତ ବଢିଆ ବାପା। ହଁ, ହଁ। ସେ ପିଲାକେ କହବ ଯେ ତମର ମାଇ ଘରେ ଇ ଚାରିଟା ଦିଗ ନି ଅଛେ, ପୂର୍ବ, ପଶ୍ଚିମ, ଦକ୍ଷିଣ, ଉତ୍ତର। ଆଚ୍ଛା। ଇ ଚାରିଟା ଦିଗରେ 16ଟା ତାଲା ଦେଇଥିବେ। 16ଟା ତାଲା? ବୁଆ, ତମର ଘର କେନ୍ଟା? ଇଟା ନି ଦେଖବାର? ଇନୁ ଯଦି ଗନି ନେବ ଇ ଖୁଟାରେ, ମା ଘର ଗୁଟେ ଏନ୍ତା କିନ୍ଦ୍ରେ ଦେବ, 16ଟା ଖୁଟା ଲାଗିଥିବା। ଲାଗିଛେ ଗୋ। ନାମ ଯଜ୍ଞରେ 16ଟା ଖୁଟା ହିଁ ଲାଗ୍ସି। ହଁ, ହଁ। ତ ଇଟା ହଉଛେ ଆମ ଘର। ଆଚ୍ଛା। ଆର୍ ହେ ମଝି ଯେ ନାଇଁ ବନେଇଛ ଏଟା? ହଁ, ହଁ, ବଖରା। ହଁ, ହେ ମଝିର ବଖରାରେ ମୁଇଁ ରହିଥିମି। ଆଚ୍ଛା। ହଁ। ଇଟା 16ଟା ତାଲା ମାରିଛ? 16ଟା ତାଲା, ଜଗୁଆଲ ମାନେ ଜଗିଥିବେ। ଆଠଟା ଜଗୁଆଲ ଜଗିଥିବେ। ଆଠଟା ଜଗୁଆଲ ବି ଥିବେ। ଯେ ଚାବି ନମ୍ବର ଦିଅ, ଖୋଲିଦେବା। ବେଶର୍ମି ହେ ପିଲାକେ କହବ କହୁଛେ ପରେ। ଓହୋ, ପିଲା ତ ସ୍ୱୟଂ ନାରାୟଣ ପରେ। ସେ ପିଲା ଆମ ଘରକେ ନିଜେ ଚାବି ଆଣିକରି ଆସବେ। ଯେ ମା, ହେ ପିଲା ଏକଲା ହେବା କି, ଗୋଟେ କରିଦୁ, ବୁଢ଼ା ସୁନା 15-20ଟା ବାଲା ଆଣିକରି ଆସବା। ଟୁକେଲ ଦେଖି ଆସବ। ନଡ଼ିଆ, ନଡ଼ିଆ, ନଡ଼ିଆ ଗୋ, ମୋର୍ କଥା ବେଲେ ଗୋ ବୁଆ, ସବୁବେଲେ ଖାଲି ଆସଲା ବେଲେ ଢା, ଢା। ସବୁବେଲେ। ସେ ପିଲାକେ କହବ ଯେ ନିଜେ ଚାବି ଆଣିକରି ଆସବେ। ଓହୋ। ଆର୍ ଖୁଲବେ। ଆଉ ଗୁଟେ କଥା ମୋର୍ ତରଫରୁ କହବ ପିଲାକେ। ହଁ, ହଁ। କଞ୍ଚା ଇଟା ସଟା ପଟା, ହଁ, ହଁ। ଘର ବନେଇଛୁ ତାହାକେ। ଆଚ୍ଛା। ପରର ଦ୍ରବ୍ୟକେ ଆଶ ନାଇଁ କର ରେ ବାବୁ, ଆଶ କର ନିଜର ବାହାକେ ବୋଲବ। ସେ ପିଲା ବୁଝବେ ତ ବୁଝବେ। ଶିକ୍ଷିତ ପିଲା ହେବେ ତ ବୁଝବେ। ଆଉ ମୂର୍ଖ ପିଲା ହେଲେ ନାଇଁ ବୁଝନ୍। ଯା, ଏ କଥା କହବ ହେ ପିଲାକେ। ତମେ ନାଇଁ ଯ। ନାଇଁ। କୁକୁରା ବୋବାଲନ। ଇଛନ୍ କେତେ ତେଲ ଲଗାବ? ସକାଲ ପେଲାନ। ଆଗୋ ଇ ଦୂତିକା ବଇଲେ ଯାଉଛି ମୁହିଁ, ଇ ମାଇ ମୋ ବୋଲ ଶୁନି ମାନିଲ ନାହିଁ। ଆଗୋ ଏ ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବାଟେ ତତେ ମାରୁ ହାପର ମା, ଯିବେ ବୁଢ଼ା। ହେନ୍ତା କାମ କରବ ନାଇଁ। ଏ, ମୁଇଁ ଆର୍ ଫୁଟି ନାଇଁ ଯାନି। ପୋର୍ଚୋ, ପୋର୍ଚୋ ଫୁଟୁଛେ, ମୋରଟା ବି ପାରାଚ୍, ପାରାଚ୍ କର। ଫୁଟି ଦେ, ଫୁଟି ଦେ। ଆମେ ଦେଖିଛୁ ନା, ପାରାଚ୍ କରସି। ଏ ବୁଆ। ଏ ବୁଆ। ଇରା କୋଟା ସେମାନେ ନିଷ୍ପତ୍ତି ନେଇଛି। ବୁଢ଼ା ବୁଢ଼ୀ ହେଲ ନା, ଆଣ୍ଠି ମନ ତ ଢୁକଲା ହେଲା ନା। ଏଟା ଫୁଟବା। ଆମେ ଜୁଆନ ଅଛେ ବୋଲେ ଫୁଟୁ। ଆଚ୍ଛା, ଇଟା ସିନା ନାଇଁ ଫୁଟେ ନା। ଗୋଡ଼ଟା ଫୁଟା। ଗୋଡ଼ଟା ଫୁଟା। ଇଟା ଆଙ୍ଗ୍ଠି ନେସି। ଆମର ବାରି ମୋରଟା ହେନ୍ତି ନାଇଁ ଫୁଟେ। ନାଇଁ ଫୁଟେ। ହଁ, ଚାଲ, ଚାଲ, ଚାଲ ଯିମା। ଚାଲ। ହେଲା ରେ ବୁଆ।